फ्रेंड्स मुझे ब्रह्मानंद आपन सागर आपन देखुछन मो यूट्यूब चैनल आम आज फ्रेंड्स गोटे प्रथम गोटे जगह नहीं जीव आप से जगह हूँ बौद्धेश्वर रामनाथ पीठ आई जगह आम आसिक पहुँचीचु जे कि कहवाक गले मंदिर कि रहस्य रही मंदिर रहस्य प्रथम आम पर तुमको जनइबू एवं कि चल देखा यार सौंदर्य केते देखापी के भल और केते सौंदर्य केते कंफर्टेबल आमको लगे पड़े स्टार्ट कर सर्वप्रथम लाइक कर सब्सक्राइब बटन पंचानबे छयानबे सत्तानबे अठानबे 100 1 2 3 4 5 6 7 8 9 10 11 फ्रेंड्स मंदिर उपरको आसिया गले आपने जापर केतटी भाषा आवश्यक करुँची आम मंदिर उपरको आसी जाइए देखिए भितर कौन कौन सौंदर्य सब देखा मिलूँ ये रामनाथ प्रथम श्रीद्वार बोली मन कराए चलते मंदिर पछपट स्थान मंदिर को देखी भल पछपट स्थान पछपट बुल गले बाँपटू गले भल जगह गोटे अच्छे पछपट बुल महानदीर साइड महानदी आप देखा पाइए ये भल जगह आप देखा आसत गणेश देवर पीठ अच्छी देखते द्वितीय बड़ रास्ता यहाँ जोड़ा कह जाए देखिए सेपट बुलिकी आगू आसी पाचर चढ़ी आसी हम
କାହିଁକି କାହିଁକି ଅଛି ରାମାୟଣ ତଳେ ଏଇଠି ହେଇଛି। ମୁଁ କହିପାରିବିନି ଆକ୍ଚୁଆଲି ଏହି ପୀଠଟି କେବେ ଆଉ କେମିତି ଉପସ୍ଥିତ ହେଇଥିଲା ଏହା ତ ଆମକୁ ଜଣା ନାହିଁ, କିନ୍ତୁ ଜାଣିବା ପାଇଁ ବି କେହି ପାଇବୁନୁ। ତ ଯଦି ବି ଜାଣିବାକୁ ଚାହୁଁଛନ୍ତି ଦେଖିବା କ'ଣ ମିଳୁଛି। ଓ ବାଁ ପଟେ ଚାଲିଥିଲି ଗଲାପରେ ଦେଖିବେ ଏଇଠି ଗୋଟେ ପାଚେରୀ ଅଛି। ଏହି ପାଚେରୀଟି ମାତା ଦୁର୍ଗାଙ୍କ ମନ୍ଦିରରୁ ଦର୍ଶାଉଛି। ଦେଖି ଦୁର୍ଗା ମନ୍ଦିର ଆଡ଼କୁ ଆମକୁ ନେଇଯିବ, ଦେଖିବା ଆମେ ବି ଆଗକୁ ଦେଖିବା ମନ୍ଦିର କ'ଣ ଅଛି।
ଚାଲିଛି। ରନିଂ ମୁଡରେ ଅଛି। ଆସୁନ ଗାଡ଼ି ନେଇକି ଆସିବ ନା ଆମ ଚାଲିକି ଆସିବ ନା। DJ AQ ଲୋକମାନେ ବାବା କାର୍ତ୍ତିକ ପୂର୍ଣ୍ଣିମା ଆମର କାର୍ତ୍ତିକ ପୂର୍ଣ୍ଣିମା ଦିନ ପ୍ରସିଦ୍ଧ ହୋଇଥାଏ ଅବସ୍ଥିତ। ସେଇ ଯାତ୍ରାରେ ଆମର ଫଟୋକୁ ଗୀତ ବନ୍ଧେଇବା ପାଇଁ ବି ସବୁ ଆସନ୍ତି ତଳୁ ଡଙ୍ଗାରେ ମାନେ ଜାହାଜରେ ବସି ଦେଖନ୍ତୁ ତଳକୁ ଜାହାଜ ଦେଖନ୍ତୁ ଜାଗାଟି କେତେ ସୌନ୍ଦର୍ଯ୍ୟ ଏବଂ ସେଠି ଗୋଟେ ନୂଆର ଆୟୋଜନ ଚାଲିଛି। ସେଟା ଡାଇରେକ୍ଟ ବରମ୍ବାକୁ ଲାଗିବ। ତଳକୁ ଆସିଲେ ଜାଗା ସବୁ ଦେଖିଦେଲେ ତବେ ଆମେ ପଳେଇବା। ଆଉ କେବେ ଆପଣ ଆସିବାକୁ ଇଚ୍ଛା କରୁଛନ୍ତି ତ ଡାଇରେକ୍ଟ ଆସନ୍ତୁ। ଡାଇରେକ୍ଟ କଣ୍ଟିଲା ରୋଡ଼ ଆସିଲା ବେଳେ ବାଙ୍କିରୁ 18 କିଲୋମିଟର ଗୋଟେ ପଡ଼ିଥାଏ ରାମନାଥ ବନ୍ଧ ପୀଠ, ଯେଉଁଟାକି ଆପଣ ଆସିଲା ବେଳେ ଟାୱାର ପଡ଼ିବ। ତା ଟିକେ ପଛରେ ଲେଖାଯିବ ହ୍ୱାଇଟ୍ ରାମନାଥ ମାନେ ରାମନାଥର ଜାଗା ରାସ୍ତା।